ສະບາຍດີຈ້າພີ່ນ້ອງ ສະບາຍດີສູ່ຄູ່ສູ່ຄົນ ສະຫວັດດີເດີ ສະຫວັດດີຕອນເຊົ້າທີ່ແມ່ນ້ຳຂອງເດີຈ້າ ພີ່ນ້ອງຈ້າ. ສະບໍ່ໄດ້ລົງມາຂອງດົນນະພີ່ນ້ອງ ມື້ນີ້ມາຂອງຈ້າ ມາກັບບ່າວປີຊາແລ້ວຈ້າ. ກັບມາບ້ານແລ້ວ ເຊັດບັດລົງໄປໃໝ່ແບບນີ້ ຫຍ້າເຂົາປູກໄວ້ແລ້ວເນາະ ນີ້ງາມໆ ໄປງົວເດ້. ຄິດເຫັນອຳມາລາແລ້ວພີ່ນ້ອງ ຫຍ້າຫຼາຍ ງາມໆ ພຸ້ນນະ ປ້າ ປ້າໃຫ້ນ້ຳຖ້ວມ ນ້ຳກະຍັງບໍ່ໄດ້ຂຶ້ນຫຼາຍ ຍັງປົກກະຕິຢູ່ພີ່ນ້ອງ ຍັງຢູ່ ຍັງຊິດົນແຫຼະ ຢູ່ຊິຕັ້ງແຕ່ດົນນະ. ແຕ່ທາງອື່ນນະນ້ຳຖ້ວມ ທາງເທິງຖ້ວມ ມັນບໍ່ທັນໄດ້ມາຮອດເຮົາ ມັນບໍ່ໄດ້ມາ. ນ້ຳກະຊິເຕັມຕະລິ່ງແນວນີ້ນະພີ່ນ້ອງ ລະດູຝົນ ແຕ່ປີນີ້ເປັນປີທີ່ນ້ຳມາຫຼາຍເດ້ພີ່ນ້ອງ. ແຖວນີ້ລະເຫັດປວກອອກລະສາມເທື່ອສີ່ເທື່ອ ເຂົາມາເອົານະ. ບໍ່ອອກ ຈະມັນຈະອອກອີກບໍ່ຈັກເນາະ. ອັນນີ້ເປັນເດີ່ນດິນສວນ ດິນແຄມຂອງພີ່ນ້ອງ ມາເລາະຢາມລອບ. ບໍ່ໄດ້ມາດົນແລ້ວ ເລີຍຢາກມາພີ່ນ້ອງ ເພື່ອໝານ ຈັກໂຕຈັກໃດເດ້ຄັບ ຄືວ່າບໍ່ຄ່ອຍໝານປາປີນີ້. ນີ້ມາກັບພີ່ອ້າຍກໍບໍ່ໄດ້ພຸ້ນນະ. ຢາມລອບ ຢາມລອບກໍບໍ່ມີປາພີ່ນ້ອງ. ຕອນນີ້ກໍຊິຢູ່ທີ່ທ່າສວນ ນ້ຳໄຫຼແຮງພີ່ນ້ອງ ນ້ຳໄຫຼຊ່ຽວໆ ນ້ຳຊ່ຽວໂຈລະປາ. ນ້ຳໄຫຼຊ່ຽວແຮງ. ເມື່ອກີ້ໄດ້ປານາງແດງເດີຈ້າພີ່ນ້ອງ ຍໍຂຶ້ນມາຕອນຍໍ ຂ້ອຍຖ່າຍທາງຕັ້ງ ພໍຂ້ອຍລົງເຟສ. ຕອນນີ້ຕ້ອງຖ່າຍລົງເຟສມາກກວ່າຢູທູບ ເຂົ້າຢູທູບທຸກລະງັບຫຼາຍ ກໍສ້າງລາຍໄດ້ຢູ່ຈ້າ. ຮະ ວ່າມັນ ຊ່ວງນີ້ມັນຕວດສອບເຂັ້ມ ໂດນກັນຫຼາຍ. ນ້ຳ ນ້ຳກຳລັງຂຶ້ນ ແຕ່ບ້ານເຮົານະ ແຄມຂອງນະ ນ້ຳບໍ່ຄ່ອຍໄດ້ຖ້ວມປານໃດແລ້ວພີ່ນ້ອງ. ຖ້າເບິ່ງປີນີ້ທາງອື່ນຖ້ວມແຮງ ສ່ວນໃຫຍ່ນ້ຳເຊເດີ ຢາກຖ້ວມ ເຂົາພວກເຊນະ ເມືອງຊົນ ເມືອງສາຄອນນີ້ກໍລະ ນ້ຳກໍຖ້ວມໜັກເລີຍ. ຕົວທີສອງຕາມມາແລ້ວຈ້າ ພີ່ນ້ອງຈ້າ ນີ້ຈ້າ ຕາມມາຕິດໆ ຕິດໆ. ຕົວແລກ ໝານ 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 ໝານລະຈ້າ. ໂອ້ຍ ແຮງແຕ່ວ່າ ປາເຄິ່ງຫາງແດງ. ມື້ນີ້ແຫຼະ ປີແລກຫາໝານປາຫຼາຍໆນະ ກ່ອນເຕືອນຄວາມຈຳຢູ່ ປາເຕັມເຮືອ ເມື່ອໄດ້ປາລິງ ເຂົາເຈົ້າບໍ່ໄດ້ຫຼາຍເຕົ້າບໍ? ເດືອຕົວໃຫຍ່ບໍ່ເປັນບໍ? ເອົາເບິດແລ້ວ. ມາດູປາ ປາ ໄດ້ປາສອງໂຕພີ່ນ້ອງເອີຍ. ຝົນກະລິນແຍະໆ ຝົນລິນ ຝົນລິນ. ເຊືອກເຫັນຄັກປານນີ້ ເຂົາເຈົ້າບໍ່ລັກຢາມບໍ? ເຊືອກເຫັນຄັກນີ້ບໍ່ຍັງເລີຍ ໄປທ່ອງລອບນີ້ ເຂົາເຈົ້າຢາມເບິດ. ຝົນກໍຕົກ ມື້ນີ້ກໍອາດຈະເບິດມື້ອີກເດີພີ່ນ້ອງເດີ. ເບິ່ງນີ້ ວັນທີ 20 21 ມັນຊິເປີດວັນທີ 21 22 ກໍຍັງມີພາຍຸມາໃໝ່ ລູກໃໝ່ອີກຈ້າ. ປີນີ້ນະ ສຸດແຕ່ວ່າຊິແລ້ງແລ້ວລະ ຝົນດີໂພດດີໂພ. ຝົນດີຄັກ. ໄດ້ລະສອງຕົວພີ່ນ້ອງຈ້າ. ຊິບໍ່ໄດ້ອີກຈັກໂຕບໍ່ນໍ? ມາ ມາ ປາເຄິ່ງໃຫຍ່ມາເລີຍ ວັນນີ້ฉัນมาต้องหมาน. ນີ້ໂຕນີ້ປາເຄິ່ງພໍດີຕົ້ມຍຳພີ່ນ້ອງ. ອີ່ ລ້ອມກະຫັນໜ້າເຂົາພຸ້ນ. ເຂົາຢາມແລ້ວແຫຼະ. ຝົນກໍແຮງມາແຮງມາພີ່ນ້ອງຈ້າ. ຝົນກໍແຮງມາ ແຮງມາ. ໂອ້ ພໍເຄື່ອງຫຼິ້ນກໍພວບຈັກບາດເດ້ພີ່ນ້ອງ ພໍຊິໄດ້ຕື່ນເຕັ້ນເນາະ. ມາແລ້ວ ມື້ແລກ ລົງມາມື້ແລກ ແຕ່ກໍໄດ້ສອງໂຕແລ້ວເດ້ ມັນສ່ຳໃດ ຢາມໄປເລື້ອຍໆ ຍໍຫຼັງໃດຂຶ້ນມາກະປິວແຫວ່ງ ປິວແຫວ່ງ. ປາບໍ່ຫຼາຍບໍ່ປີນີ້ນະ ຍາຍລາວໄດ້ຢູ່ບໍ່? ຝົນດີແຮງພີ່ນ້ອງເອີຍ ປີນີ້ນະ ໂພດວ່າຝົນຕົກແທບທຸກມື້. ມາອີກແລ້ວຈ້າພີ່ນ້ອງ ໂຕທີສາມຈ້າ. ໂອ້ຍ ສ່ຳນີ້ກໍພໍກິນແລ້ວແຫຼະ ໄດ້ປາເຄິງ ໄດ້ປາຍາງສອງໂຕ. ເຫຼືອຈັກຫຼັງບັດນີ້? ຮະ? ເບິດແລ້ວ ຫຼັງສຸດທ້າຍ ທ້າຍສຸດແລ້ວກໍໝານ ໝານຫຼັງສຸດທ້າຍຈ້າ. ຈ້າພີ່ນ້ອງ ປານາງແດງງາມໆນະ. ກໍໄດ້ຢູ່ເດ້ສາມໂຕ ສ່ຳໄດ້ ປາເຄິງ ປາເຄິງ. ປົກກະຕິຝົນຕົກປາຊິໝານ ປີແລ້ວນີ້ຝົນຕົກລິນມາກັນໄດ້ປາເຕັມເຮືອນີ້ ເປັນຫຼາຍເຕົ້າຈ້າ. ໄດ້ປາແລ້ວ ເຮົາກໍຈະກັບບ້ານແລ້ວຈ້າ ພີ່ນ້ອງຈ້າ. ນີ້ຈ້າ ໄດ້ປາສາມຕົວນະຄະ ແຕ່ຕົວໃຫຍ່ໆ. ເອົາ ເຮືອກໍຄືທ່ຽວຕະດັບແທ້ນີ້ ແຕ່ຕົວສວຍໆເລີຍຈ້າ. ສາມໂຕງາມໆ ປານະ ສີຂາວງາມອີ່ຫຼີ. ຊິໄດ້ຝາກບັນຍາກາດໄວ້ສ່ຳນີ້ເດີຈ້າພີ່ນ້ອງຈ້າ. ມື້ນີ້ພາມາຊົມນ້ຳຂອງເດີຈ້າພີ່ນ້ອງຈ້າ. ຝາກເປັນກຳລັງໃຈໃຫ້ພອນຫຼ້າແດ່ເດີຈ້າພີ່ນ້ອງຈ້າ. ຖືກປິດສ້າງລາຍໄດ້ ກຳລັງຍື່ນເລື່ອງຢູ່ຈ້າ. ລໍເນີ 3 ວັນເຖິງ 2 ອາທິດຈ້າ ວ່າຊິໄດ້ບໍ່. ມັນເປັນກ່ຽວກັບບັນຊີແອັດເຊັນ ນາງປ່ຽນບັນຊີໃໝ່ ນາງຍື່ນໄປໃໝ່ ຍື່ນເລື່ອງໄປໃໝ່ ວ່າຈະໄດ້ໄໝເອີຍ. ໜ້າຈະໄດ້ນະ ສາທຸ ຂໍໃຫ້ໄດ້. ລົງມາຫາປາຄັ້ງແລກກໍໝານຢູ່ເດ້ພີ່ນ້ອງ ໄດ້ສາມໂຕຢູ່ເດ້ນີ້. ຝາກບັນຍາກາດໄວ້ສ່ຳນີ້ເດີຈ້າ. ສະບາຍດີເດີ. ຜົນງານມື້ນີ້ກໍໄດ້ສ່ຳນີ້ລະຈ້າພີ່ນ້ອງຈ້າ. ໄດ້ປາເຄິງງາມໆ ປານາງແດງສອງໂຕ. ໂອ້ຍ ສ່ຳນີ້ກໍໄດ້ເງິນຫຼາຍບາດເຕີບເດ້ນີ້ 200-300 ພຸ້ນເດ້ນີ້ 300 ພີ່ນ້ອງຈ້າ. ພີ່ນ້ອງຈ້າ ມາຈາກຫາປາແລ້ວຈ້າ ຈະໄດ້ຝາກບັນຍາກາດໄວ້ສ່ຳນີ້ກ່ອນເດີຈ້າ. ໄປຫາສ່ອງເບິ່ງເຫັດຂາງນີ້ ກໍເພື່ອມັນອອກ ຫາສ່ອງເບິ່ງເຫັດກ່ອນເດີພີ່ນ້ອງ. ບັນຍາກາດສ່ຳນີ້ລະຈ້າ ສະຫວັດດີເດີ ບາຍບາຍ.